ܫܠܡܐ ܠܘܟܘܢ، ܕܪܫܢܐ ܝܘܚܢܢ ܫܠܝܡܘܢ، ܡܢ ܢܝܘܬܐ ܣܕܪܐ 12 ܝܘܠܦܢܐ، ܦܣܘܩܐ ܬܠܝܬܝܐ، ܡܘܪܢ ܐܕܝ ܓܘ ܕܪܫܐ، ܓܘ ܕܗܝ ܫܫܠܬܐ ܡܢ ܕܪܫܐ، ܕܪܫܐ ܕ17، ܫܩܠ ܗܘܐ ܠܢ ܕܪܣ ܕܪܘܐ ܚܕܟܡܐ قوانين، ܫܒܥܐ ܡܢ قوانين ܓܘܢܝܐ ܕܣܪܥܦܬܐ. ܐܕܝܘܡ ܒܫܩܠܚ ܚܕܟܡܐ قانون ܕܝܠܢܝܐ، ܘܩܢܘܢܐ ܕܐܬܐ ܐܣܝܐ ܘܠܘܓܪܬܡܝܐ، ܘܚܪܝܐ ܒܫܩܠܚ ܩܢܘܢܐ ܕܐܬܐ ܕsine ܘcosine ܘtan. ܚܕ ܬܪܬܝ ܡܢ ܐܬ̈ܐ ܕܐܝܬܠܢ ܕܝܠܢܝܐ، ܩܕܡܝܐ ܐܬܐ ܕܩܠܝܒܐ، fx ܫܘܝ ܚܕ ܥܠ x. ܐܝܓܗ ܫܩܠܚ ܣܪܥܦܬܐ ܕܝܗ، ܣܪܥܦܬܐ ܕܚܕ ܥܠ x، ܩܢ ܒܐܡܪܐ ܝܠܗ ܓܠܘܙܐ ܚܕ ܥܠ x ܡܪܒܥܬܐ. ܓܠܘܙܐ ܚܕ ܥܠ x ܡܪܒܥܬܐ. ܐܢ ܗܘܢ ܒܨܘܪܬܐ ܓܘܢܝܬܐ، fx ܫܘܝ ܚܕ ܥܠ x ܐܣܐ ܕn. ܒܚܙܚ ܐܢ ܣܪܥܦܬܐ ܕܝܗ ܦܠܛܐ، ܓܠܘܙܐ n ܥܠ x ܐܣܐ ܕn ܝܬܝܪ ܚܕ، ܚܘ ܐܟܐ ܚܕ ܝܗܘܐ ܦܝܫܠܗ ܬܪܝ. ܐܝܕܢ ܐܟܐ n ܦܝܫܐ n ܝܬܝܪ ܚܕ. ܚܕ ܝܬܝܪ ܚܕ ܦܝܫܐ ܬܪܝ. ܦܝܫܐ ܓܠܘܙܐ n ܥܠ x ܐܣܐ ܕn ܝܬܝܪ ܚܕ. ܐܝܟ، مثلا ܗܘܐ ܠܢ ܐܚܢܝ fx ܫܘܝ ܚܕ ܥܠ x ܐܣܐ ܕ8. ܐܝܓܗ ܕܥܒܕܚ ܠܗ ܣܪܥܦܬܐ ܕܝܗ مباشر، ܕܐܡܪܚ ܠܝ ܓܠܘܙܐ 8 x ܐܣܐ ܕܓܠܘܙܐ 8 ܝܬܝܪ ܚܕ ܦܝܫܐ ܠܢ، ܝܥܢܝ 8 ܝܬܝܪ ܚܕ ܦܝܫܐ ܠܢ 9. ܩܢܘܢ ܬܪܝ ܡܢ قوانين ܕܝܠܢܝܐ ܝܠܗ ܕܥܩܪܐ ܕx. ܥܩܪܐ ܕx، ܣܪܥܦܬܐ ܕܥܩܪܐ ܕx ܫܘܝ، ܒܐܡܪܐ القانون، ܚܕ ܥܠ ܬܪܝ ܒܬ ܥܩܪܐ ܕx. ܚܕ ܥܠ ܬܪܝ ܒܬ ܥܩܪܐ ܕx. ܣܒܒ ܐܢ ܫܠܘܢ ܫܩܠܢ ܒܨܘܪܬܐ ܓܘܢܝܬܐ، fx ܫܘܝ ܥܩܪܐ ܕܟܠܗ ܗܘܝܐ ܐܟܐ ܐܬܐ u ܝܢ gx. ܐܝܓܗ ܫܩܠܢ ܣܪܥܦܬܐ ܕܝܗ، ܒܐܡܪܐ القانون، ܐܝܓܗ ܫܩܠܚ ܣܪܥܦܬܐ، ܣܪܥܦܬܐ ܕܚܘܬܐ ܕܥܩܪܐ ܪܫ ܬܪܝ ܒܬ ܥܩܪܐ ܝܗܝܒܐ. ܣܪܥܦܬܐ ܚܘܬܐ ܕܥܩܪܐ ܪܫ ܬܪܝ ܒܬ ܥܩܪܐ ܝܗܝܒܐ. ܟܬܒܢ ܣܪܥܦܬܐ ܕܚܘܬ ܥܩܪܐ ܥܠ ܬܪܝ ܒܬ ܥܩܪܐ ܝܗܝܒܐ. مثلا ܐܝܟ fx ܗܘܐ ܠܢ ܐܚܢܝ ܥܩܪܐ ܡܪܒܥܐ، 3 x ܡܪܒܥܬܐ ܝܬܝܪ 7 x ܒܨܪ ܬܪܝ. ܒܫܩܠܚ ܣܪܥܦܬܐ ܕܝܗ بدون ما ܩܝܡܢ ܥܒܕܢ ܐܣܐ ܕܦܠܓܐ، مباشر مثلا قانون ܒܐܡܪܐ ܝܠܗ ܣܪܥܦܬܐ ܕܚܘܬܐ ܕܥܩܪܐ ܝܠܗ ܦܝܫܐ ܠܢ ܕܐܘܐ ܚܘܬܐ ܕܥܩܪܐ 6 x ܝܬܝܪ 7 ܪܫ ܬܪܝ ܒܬ ܥܩܪܐ ܝܗܝܒܐ، ܦܝܫܐ ܠܢ ܐܚܢܝ 3 x ܡܪܒܥܬܐ ܝܬܝܪ 7 x ܒܨܪ ܬܪܝ. ܐܝܐ جواب ܗܘܢܝܐ ܕܥܩܪܐ، ܕܐܟܝ ܡܦܠܛܚ ܠܗ ܥܩܪܐ ܡܪܒܥܐ، ܐܝܓܗ ܕܗܘܝܐ ܣܪܥܦܬܐ ܕܝܗ. ܐܕܝܐ ܐܝܬܠܢ ܐܬ̈ܐ ܐܣܝܐ ܘܠܘܓܪܬܡܝܐ. بالنسبة ܠܐܣܝܬܐ ܒܫܩܠܚ ax، ܐܝܓܗ ܫܩܠܚ ܣܪܥܦܬܐ ܕܝܗ. ܚܘܪ ܣܪܥܦܬܐ ܕax، ܗܪ ܦܠܛܐ ܠܢ ax. ܒܣ ܐܝܓܗ ܫܩܠܚ ܠܗ ܒܨܘܪܬܐ ܓܘܢܝܬܐ، fx ܐܝܓܗ ܕܗܘܐ ܠܢ ܐܚܢܝ e ܡܪܡܬܐ ܠܚܝܠܐ gx ܟܐ ܐܬܐ ܗܘܝܐ ܥܠ. ܐܝܓܗ ܫܩܠܚ ܣܪܥܦܬܐ ܕܝܗ، ܒܐܡܪܐ القانون، e gx ܗܪ ܒܨܠܝܐ، ܒܣ ܒܬ ܣܪܥܦܬܐ ܕgx، ܒܬ ܣܪܥܦܬܐ ܕgx. ܐܝܟ fx ܐܝܓܗ ܕܗܘܐ ܠܢ ܐܚܢܝ e ܡܪܡܬܐ ܠܐܣܐ ܕ5 x ܡܪܒܥܬܐ ܒܨܪ 7. ܐܝܓܗ ܫܩܠܚ ܣܪܥܦܬܐ ܕܝܗ، ܐܚܢܝ ܡܫܘܪܝܐ ܐܝܐ ܡܨܠܢܐ ܡܐܟ ܓܢܗ ܕܝܗ، 5 x ܡܪܒܥܬܐ ܒܨܪ 7 ܡܨܠܢܐ. ܒܬ ܣܪܥܦܬܐ ܕܚܝܠܐ ܦܝܫܐ ܠܢ 10 x ܒܨܪ 0، ܝܥܢܝ 10 x. ܒܬ ܣܪܥܦܬܐ ܕgx. ܗܪ ܗܕܟ ln x، ܐܝܓܗ ܕܫܩܠܢ ܣܪܥܦܬܐ ܕln x، ܦܝܫܐ ܠܢ ܐܟܐ ܣܪܥܦܬܐ ܕܝܗ ܚܕ ܥܠ x. ܐܝܓܗ ܕܗܘܝܐ gx، ܫܩܠܢ ܒܨܘܪܬܐ ܓܘܢܝܬܐ، ln gx، ܕܐܡܪܢ ܐܢܐ ܚܕ ܥܠ gx ܒܬ ܣܪܥܦܬܐ ܕgx. ܝܥܢܝ ܦܝܫܐ ܠܢ ܒܗܝ حالة ܣܪܥܦܬܐ ܕgx ܥܠ gx. ܐܝܓܗ ܫܩܠܢ ܣܪܥܦܬܐ ܕln. ܐܕܝܐ ܫܩܠܚ ܐܬ̈ܐ ܐܣܝ̈ܐ، ܐܬ̈ܐ ܡܬܠܬܝ̈ܐ، ܐܬ̈ܐ ܡܬܠܬܝܐ effect ܫܘܝ ܕܚܕ، ܡܢ ܕܗܝ ܫܫܠܬܐ ܬܡܢ ܕܚܡܫܐ، effect ܫܘܝ sine x. ܨܪ ܥܦܬܐ sine، ܦܬܚܐ x، ܦܝܫܐ ܠܢ cosine x. ܐܫܬܐ effect ܫܘܝ cosine x. ܫܩܠܢ ܨܪ ܥܦܬܐ ܕܝܗ ܕcosine ܝܠܗ ܓܠܘܙܐ sine x. ܫܒܥܐ effect ܫܘܝ tan x. ܐܝܓܗ ܕܫܩܠܢ ܨܪ ܥܦܬܐ ܕtan، ܦܝܫܐ ܠܢ ܚܕ ܥܠ cosine ܡܪܒܥܬܐ ܕx، ܐܘ احتمال ܐܝ ܒܝܬܐ ܐܡܪܚ ܠܗ، ܒܠܟܐ ܕܦܝܫܐ ܨܪ ܥܦܬܐ ܕܝܗ ܓܝܒ ܚܕ شكل ܐܚܪܢܐ، ܘܬܪܝ نفس الجواب ܝܠܗ، ܒܣ ܚܕ ܡܢܗ بدلالة tan، ܚܕ ܡܢܗ بدلالة cosine. ܡܨܚ ܐܡܪܢ ܚܕ ܝܬܝܪ tan ܡܪܒܥܬܐ ܕx. ܐܢܐ ܡܨܚ ܠܗ ܬܪܘܝ ܝܠܗ ܨܪ ܥܦܝܬܐ بالنسبة ܠtan. ܚܕ ܥܠ cosine ܡܪܒܥܬܐ ܕx ܘܚܕ ܝܬܝܪ tan. ܨܦܝܝ ܕܝܗ، ܐܢܐ ܟܠܗ ܓܫܩ ܠܝ ܙܘܝܬܢ ܗܘܝܐ x. ܐܢ ܙܘܝܬܢ، مثلا، ܙܘܝܬܢ ܗܘܝܐ ܐܝ x، ܚܕ ܡܢܝܢܐ ܡܢ ܕܝܗ، effect ܫܘܝ sine ܐܝ x. ܐܝܓܗ ܕܐܢܐ ܨܪ ܥܦܬܐ ܟܠܗ ܥܕܢܐ، ܨܪ ܥܦܬܐ ܕܐܝ x ܦܝܫܐ ܠܢ cosine ܐܝ x ܒܬ، ܚܘܪܘ، ܒܬ ܨܪ ܥܦܬܐ ܕܙܘܝܬܐ. ܒܬ ܨܪ ܥܦܬܐ ܙܘܝܬܐ. ܘܨܪ ܥܦܬܐ ܙܘܝܬܐ ܕܝܢ ܦܝܫܐ ܠܢ ܐܟܐ ܐܝ، ܐܝܢܐ ܐܡܝܢܐܝܬ ܦܝܫܐ ܠܢ ܐܝ cosine ܐܝ x، لأنه ܐܝ ܠܒܪܝ ܡܥܦܦܚ ܠܗ ܒܬ ܙܘܝܬܐ. ܡܕܪܒܚ ܠܗ ܒܬ ܥܘܕܐ ܕܝܗ، ܘܥܘܕܐ ܕܝܗ ܝܠܗ ܚܕ. ܝܥܢܝ مثلا ܐܟ، ܠܐ ܒܣ sine، sine، cosine، ܐܦ tan. مثلا ܒܫܩܠܢ cosine ܕܝܗ، effect ܫܘܝ cosine 4x. ܐܝܓܗ ܕܐܢܐ ܨܪ ܥܦܬܐ، ܩܕܡܝܐ ܨܪ ܥܦܬܐ ܕcosine ܝܠܗ ܓܠܘܙܐ sine 4x. ܒܬ ܨܪ ܥܦܬܐ ܕܙܘܝܬܐ ܕܝܠܗ، ܨܪ ܥܦܬܐ ܕܙܘܝܬܐ ܝܠܗ 4. ܠܐ ܒܣ ܐܝܓܗ ܕܙܘܝܬܐ ܗܘܝܐ ܐܝ x، حتى ܐܢ ܗܘܝܐ g x بشكل عام، ܟܠ g x ܒܫܩܠܐ ܒܬ ܨܪ ܥܦܬܐ ܕܙܘܝܬܐ. ܝܥܢܝ ܡܐܟ ܕܐܡܪܚ ܢܝ f x، ܐܝܓܗ ܕܗܘܐ ܠܢ sine g x، ܕܝܠܗ u. ܐܝܓܗ ܫܩܠܢ ܨܪ ܥܦܬܐ ܕܝܗ، ܨܪ ܥܦܬܐ ܕsine، ܐܝܐ ܦܝܫܐ ܠܝ cosine g x ܒܬ ܨܪ ܥܦܬܐ ܕܙܘܝܬܐ ܕܝܠܗ g ܦܬܚܐ x. ܒܬ g ܦܬܚܐ. وبشكل عام ܐܝܬܠܢ ܚܕ قانون، ܐܟܐ ܐܝܓܗ ܕܗܘܐ ܠܢ ܐܚܢܝ، ܐܝܓܗ ܕܗܘܐ ܠܢ sine ܘcosine ܘtan. ܐܕܝܐ f x، ܐܢ ܗܘܐ ܠܢ ܐܚܢܝ ܐܬܐ ܚܘܕܪܢܝܬܐ، ܡܪܡܬܐ ܠܚܝܠܐ، ܐܬܐ ܚܘܕܪܢܝܬܐ، sine، cosine، tan. ܐܝܓܗ ܕܟܠܗ ܗܘܝܐ ܡܪܡܬܐ ܠܚܝܠܐ. ܨܪ ܥܦܬܐ ܕܝܗ ܡܐ ܦܝܫܐ ܠܢ؟ ܐܢ ܟܬܒܢ ܗܡ ܕܝܗ ܨܪ ܥܦܬܐ ܕܐܬܐ ܚܘܕܪܢܝܬܐ ܡܪܡܬܐ ܠܚܝܠܐ، ܨܪ ܥܦܬܐ ܕܝܗ ܡܐ ܦܝܫܐ؟ ܫܘܝ ܐܘܠ ܡܢܕܝ ܚܝܠܐ. ܓܒ ܐܪܩܐ ܡܫܝܦܢ ܠܗ ܟܬܒܢ ܒܗܘ كتابة ܕܡ ܣܘܪܬ، لأن ܠܐ ܠܚܡܐ ܣܘܪܬ ܘإنجليزي عكس اتجاه ܝܠܗ. ܠܐ ܠܚܡܝ ܐܠܐ ܒܪܡܙܐ ܟܬܒܢ ܘܕܐܢܐ ܒܠܚܡܐ. ܕܐܡܪܢ ܟܠ ܨܪ ܥܦܬܐ ܐܬܐ ܚܘܕܪܢܝܬܐ ܟܠܗ ܡܪܡܬܐ ܠܚܝܠܐ. ܫܘܝ ܐܘܠ ܡܢܕܝ ܚܝܠܐ. ܐܚܪܝܐ ܐܬܐ ܚܘܕܪܢܝܬܐ ܡܪܡܬܐ ܠܚܝܠܐ ܒܨܪ ܚܕ. ܒܬ ܨܪ ܥܦܬܐ ܐܬܐ ܚܘܕܪܢܝܬܐ. وأكيد ܐܢ ܕܐܘܢ ܨܪ ܥܦܬܐ ܕܐܬܐ ܚܘܕܪܢܝܬܐ، ܟܠ ܨܪ ܥܦܬܐ ܕܐܬܐ ܚܘܕܪܢܝܬܐ ܕܝܢ ܒܝܕ، ܐܝ ܐܬܐ ܚܘܕܪܢܝܬܐ ܝܠܗ، ܕܝܢ ܒܝܕ ܨܪ ܥܦܬܐ، ܘܚ ܒܝܕ ܒܬ ܨܪ ܥܦܬܐ ܕܙܘܝܬܐ. إذن ܐܟܐ ܒܙܝܕܢ ܚܕ ܡܢܕܝ ܐܚܪܢܐ، أكيد ܐܢ ܕܐܘܢ ܨܪ ܥܦܬܐ ܚܘܕܪܢܝܬܐ ܓܪܓ ܚܕ ܨܪ ܥܦܬܐ ܐܚܪܬܐ ܥܒܕܚ ܐܦ ܐܝ ܒܬ ܨܪ ܥܦܬܐ ܙܘܝܬܐ. مثلا ܐܟ f x ܗܘܐ ܠܢ ܐܚܢܝ، ܐܡܪܚ، sine x ܟܠܗ ܡܪܡܬܐ ܠܚܝܠܐ ܚܡܫܐ. ܒܥܝܚ ܣܪܥܦܬܐ ܕܝܗ. ܫܬܐ ܗܘܝܐ ܐܝܐ 3 X. ܟܠܗ ܐܣܐ ܕܚܡܫܐ. ܐܝܐ ܐܣܐ ܕܚܡܫܐ، ܡܬܒܢܗ ܪܫ ܟܠܗ، ܐܘ ܡܬܒܢܗ ܪܫ sine، نفس ܡܢܕܝ، لأنه ܙܘܝܬܐ ܠܝܬ ܠܗ علاقة ܒܚܝܠܐ. ܐܘ ܚܝܠܐ ܩܐ sine ܝܠܗ، ܙܘܝܬܐ ثابت ܝܠܗ، ܠܐ ܡܫܚܠܦܐ ܒܟܠ أحوال. ܣܪܥܦܬܐ ܦܝܫܐ ܠܢ ܚܡܫܐ. Sine ܒܨܠܝܐ. Sine 3 X ܒܨܠܝܐ. ܡܪܡܬܐ ܠܚܝܠܐ ܒܨܪܚܐ، ܚܝܠܐ ܕܚܡܫܐ ܒܨܪܚܐ ܦܝܫܐ ܠܝ ܚܝܠܐ ܕܐܪܒܥܐ. ܒܬ ܣܪܥܦܬܐ ܕsine. ܣܪܥܦܬܐ ܕsine ܝܠܗ cosine 3 X. ܘܒܬ ܣܪܥܦܬܐ ܕܙܘܝܬܐ، ܘܣܪܥܦܬܐ ܕܙܘܝܬܐ ܝܠܗ ܬܠܬܐ. ܙܘ ܚܝܠܐ، ܐܟܐ ܚܙܐ ܠܢ ܝܠܗ ܚܝܠܐ، ܐܝܐ ܚܝܠܐ، ܐܬܐ ܚܘܕܪܢܝܬܐ ܚܝܠܐ ܒܨܪܚܐ، ܣܪܥܦܬܐ ܕܐܬܐ ܚܘܕܪܢܝܬܐ، ܐܝܐ ܝܠܗ ܣܪܥܦܬܐ ܕܙܘܝܬܐ، ܣܪܥܦܬܐ ܕܙܘܝܬܐ. ܘܦܝܫܐ ܠܢ جواب ܕܝܢ ܕܐܘܐ ܫܘܐܠܐ ܕܝܢ، ܡܢܝܢܐ ܒܕܪܒܢ ܒܬ ܡܢܝܢܐ، ܬܠܬܐ ܒܬ ܚܡܫܐ 15، ܘܡܨܠܢ ܐܝܬ ܝܠܗ ܕܠܐ ܚܝܠܐ ܩܕܡܝܐ، cosine 3 X، ܘܚܪܝܐ ܐܝܐ sine 3 X ܟܠܗ ܡܪܡܬܐ ܠܚܝܠܐ ܐܪܒܥܐ. ܐܝܐ ܚܕ ܡܢܗܪܬܐ ܪܫ ܩܢܘܢ ܐܝܓܗ ܕܐܬܐ ܚܘܕܪܢܝܬܐ ܟܠܗ ܗܝ ܡܪܡܬܐ ܠܚܝܠܐ، ܕܐܟܝ ܒܬ ܥܒܕܚ ܠܗ ܣܪܥܦܬܐ. ܐܝܬ ܪܒܐ ܥܕܢܐ ܒܣܢܩܚ ܠܐܢܐ ܩܢܘܢ̈ܐ ܕܝܬܘܢ ܫܩܝܠܐ ܓܘ ܣܕܪܐ ܕ11، ܐܦ ܗܘ sine ܥܦܝܦܐ ܙܘܝܬܐ، cosine ܥܦܝܦܐ ܙܘܝܬܐ. Sine 2 X ܫܘܝ ܩܢܘܢ ܝܠܗ، ܩܢܘܢ ܥܦܝܦܐ ܙܘܝܬܐ، ܩܢܘܢ ܝܡܪܚ ܠܗ ܩܢܘܢ ܥܦܝܦܐ ܙܘܝܬܐ. Sine 2 X ܫܘܝ، sine ܫܘܝ 2 sine X cosine X. ܐܘܐ ܩܢܘܢ ܩܕܡܝܐ. مثلا، ܪܒܐ ܝܠ̈ܐ ܒܚܫܒܝ ܐܝܐ ܬܪܝ ܐܝܐ ܝܠܗ، ܠܝܬ ܠܗ علاقة، ܐܝܐ ܬܪܝ ܒܐܝܐ ܬܪܝ. ܐܝܬܠܢ علاقة ܒܙܘܝܬܐ، ܙܘܝܬܢ 2 X ܝܠܗ، ܙܘܝܬܢ ܐܟܐ ܦܠܛܐ X. إذن ܐܝܐ ܥܦܝܦܐ ܕܐܝܐ ܙܘܝܬܐ ܝܠܗ، ܐܝܐ ܦܠܓܐ ܕܐܝܐ ܝܠܗ، ܐܝܐ ܥܦܝܦܐ ܕܐܝܐ ܙܘܝܬܐ ܝܠܗ. ܡܢ ܗܕܟ ܝܡܪܚ ܠܫܡܐ ܕܝܗ ܩܢܘܢ ܥܦܝܦܐ ܙܘܝܬܐ. ܝܥܢܝ حتى ܗܘܐ ܠܝ ܚܕ ܫܘܐܠܐ sine، ܐܡܪܢ ܠܘܟܘܢ sine 8 X ܟܡܐ ܝܠܗ؟ ܗܪ ܬܐܡܪܚ ܬܪܝ sine ܦܠܓܐ ܕܝܗ ܕܝܠܗ 4 X، ܒܬ cosine 4 X. Sine 4 X ܘcosine 4 X. ܐܝܐ بالنسبة ܠܥܦܝܦܐ ܙܘܝܬܐ ܐܘܬ sine، ܐܕܝܐ ܐܘܬ cosine. ܟܕ ܒܚܕ ܓܘܢܐ ܐܚܪܢܐ. Cosine 2 X ܫܘܝ. Cosine 2 X ܡܘܕܝ ܫܘܝ؟ ܫܘܝ cosine ܡܪܒܥܬܐ ܕX ܒܨܪ sine ܡܪܒܥܬܐ ܕX. ܐܘܐ ܩܢܘܢ ܥܦܝܦܐ ܙܘܝܬܐ بالنسبة ܠcosine. ܐܢ ܣܢܩܚ ܚܕܟܡܐ ܕܘܟܢ̈ܐ ܡܨܚ ܐܘܐ ܚܕܟܡܐ ܐܚܪܢܐ ܥܒܕܚ ܠܗ تبسيط. ܕܐܟܝ؟ ܐܝܬܠܢ ܐܚܢܝ ܚܕ ܩܢܘܢ ܐܚܪܢܐ، ܩܢܘܢ ܝܡܪܚ ܗܘܐ دائما sine ܡܪܒܥܬܐ ܕX ܒܨܪ ܝܬܝܪ cosine ܡܪܒܥܬܐ ܕX ܫܘܝ ܚܕ. ܐܘܐ ܩܢܘܢ. ܝܥܢܝ ܕܝܢ ܫܩܠܢ ܐܢܐ، ܐܢ ܫܩܠܢ sine ܡܪܒܥܬܐ ܕX ܦܝܫܐ ܠܝ ܚܕ ܒܨܪ cosine ܡܪܒܥܬܐ ܕX. ܐܢ ܫܩܠܢ cosine ܡܪܒܥܬܐ ܕX ܦܝܫܐ ܠܢ ܚܕ ܒܨܪ sine ܡܪܒܥܬܐ ܕX. ܚܕ ܥܕܢܐ ܫܘܦ ܕcosine ܡܪܒܥܬܐ ܡܬܒܢ ܚܕ ܒܨܪ sine ܡܪܒܥܬܐ، ܚܘܪܘ ܐܝܐ حالة ܩܕܡܝܬܐ، ܫܘܦ ܕcosine ܡܪܒܥܬܐ ܡܬܒܢ ܚܕ ܒܨܪ sine ܡܪܒܥܬܐ، ܘܐܝܐ حالة ܕܬܪܝ، ܫܘܦ ܕsine ܡܪܒܥܬܐ ܡܬܒܢ ܚܕ ܒܨܪ cosine. ܕܪܢ ܕܝܗ ܠحالة ܩܕܡܝܬܐ، ܐܝܟܢܘܬܐ ܩܕܡܝܬܐ، ܐܝܬܠܝ cosine 2 X ܫܘܝ ܫܘܦ ܕcosine ܡܪܒܥܬܐ ܡܬܒܢ ܚܕ ܒܨܪ sine ܡܪܒܥܬܐ ܕx ܘܐܝܬ ܠܝ ܒܨܪ sine ܡܪܒܥܬܐ ܕx. ܦܝܫܐ ܠܢ cosine 2x ܫܘܝ ܚܕ ܒܨܪ ܬܪܝ sine ܡܪܒܥܬܐ ܕx. Sine ܘsine ܒܨܪ ܘܒܨܪ ܦܝܫܐ ܓܠܘܙܐ ܬܪܝ. ܐܝܐ ܬܪܝ ܡܫܢܝ ܠܗ ܠܗܘ ܓܒܐ. ܓܠܘܙܐ ܝܠܗ ܦܝܫܐ ܣܝܘܡܐ ܬܪܝ sine ܡܪܒܥܬܐ ܕx ܫܘܝ ܚܕ ܒܨܪ. ܚܕ ܒܨܪ. Cosine ܐܕܝܐ ܠܗܘ ܓܒܐ ܦܝܫܐ cosine 2x. ܐܕܝܐ ضرب ܠܗ ܒܬ ܦܠܓܐ. ضرب ܠܗ ܒܬ ܚܕ ܥܠ ܬܪܝ ܩܕ ܦܪܩܬ ܡܢ ܕܐܝܐ. ܦܝܫܐ ܠܢ sine ܡܪܒܥܬܐ ܕx ܫܘܝ ܚܕ ܥܠ ܬܪܝ ܚܕ ܒܨܪ cosine 2x. ܐܢ ܬܟܪܝܬܘܢ ܐܝܐ ܐܢܐ ܡܫܘܪܚ ܠܗ، ܡܫܘܪܚ ܠܗ ܓܘ موضوع ܕكورس ܬܪܝܢܐ ܒܫܩܠܚ ܠܗ ܐܢ ܡܪܝܐ ܡܢܬܐ ܓܘ موضوع ܕܓܡܪܢܘܬܐ. ܐܝܐ sine ܡܪܒܥܬܐ ܡܘܕܝ ܫܘܝ؟ ܚܕ ܥܠ ܬܪܝ ܚܕ ܒܨܪ cosine 2x. ܐܝܐ ܫܩܠ ܠܝ حالة ܩܕܡܝܬܐ. ܐܕܝܐ ܫܩܠܢ حالة ܬܪܝ. ܬܪܝ ܐܡܪܢ ܫܘܦܐ ܕsine ܡܬܒܢ ܚܕ ܒܨܪ cosine ܡܪܒܥܬܐ. ܡܐ ܒܕܪܢ ܫܘܐܠܐ ܕܝܢ؟ Cosine 2x ܫܘܝ cosine ܡܪܒܥܬܐ ܕx ܒܨܪ ܫܘܦܐ ܕsine ܡܬܒܚ ܢܝ ܚܕ ܒܨܪ cosine ܡܪܒܥܬܐ. ܦܝܫܐ ܚܕ ܒܨܪ cosine ܡܪܒܥܬܐ ܕx. ܘܦܝܫܐ ܐܟܐ cosine ܡܪܒܥܬܐ ܕx ܒܨܪ ܚܕ ܘܓܠܘܙܐ ܒܬ ܓܠܘܙܐ ܦܝܫܐ ܣܝܘܡܐ cosine ܡܪܒܥܬܐ ܕx. Cosine ܡܪܒܥܬܐ، cosine ܡܪܒܥܬܐ، ܦܝܫܐ ܠܢ ܬܪܝ cosine ܡܪܒܥܬܐ. ܝܥܢܝ ܡܨܚ ܐܡܪܚ cosine 2x ܫܘܝ ܬܪܝ cosine ܡܪܒܥܬܐ ܕx ܒܨܪ ܚܕ. ܐܕܝܐ ܐܝܐ ܓܠܘܙܐ ܚܕ ܡܫܢܐ ܠܗ ܘܒܪܐ ܦܝܫܐ ܣܝܘܡܐ، ܟܠܗ ܦܝܫܝ ܣܝܘܡܐ. ܒܫܩܠܢ ܒܗܘ ترتيب. ܬܪܝ cosine ܡܪܒܥܬܐ ܕx ܫܘܝ، ܕܐܡܪܚ ܢܝ ܚܕ، ܐܝܐ ܚܕ ܝܬܝܪ cosine 2x. ܙܘ ܐܝܐ ܢܒܠܝ ܠܗ ܘܒܪܐ ܦܝܫܐ ܣܝܘܡܐ ܚܕ. ܐܝܐ ܐܦ ܐܝܐ ܕܪܒܢܗ ܒܬ ܚܕ ܥܠ ܬܪܝ، ܐܦ ܦܢܗ ܒܬ ܚܕ ܥܠ ܬܪܝ. ܦܝܫܐ ܠܢ ܐܟܐ. ܦܪܩܐ ܡܢ ܕܐܝܐ ܬܪܝ ܦܝܫܐ ܠܢ cosine ܡܪܒܥܬܐ ܕx ܫܘܝ ܚܕ ܥܠ ܬܪܝ ܚܕ ܝܬܝܪ cosine 2x. ܚܙܘ ܐܝܐ، ܐܝܐ ܘܐܝܐ ܐܟܐ. Sine ܡܪܒܥܬܐ cosine ܡܪܒܥܬܐ. ܚܕ ܥܠ ܬܪܝ ܚܕ cosine 2x. ܬܪܝ cosine 2x ܝܠܗ. الفارق الوحيد ܚܕܐ، ܦܘܪܫܢܐ ܠܚܘܕܝܐ ܕܝܠܗ ܒܝܢ ܕܐܝܐ ܘܕܐܝܐ ܐܝܡܐ ܝܠܗ؟ ܐܟܐ، ܐܝܓܗ ܕܗܘܝܐ sine ܡܪܒܥܬܐ ܒܨܪ ܝܠܗ ܡܢ ܒܝܢܝܗܝ، ܐܝܓܗ ܕܗܘܝܐ cosine ܡܪܒܥܬܐ ܝܬܝܪ ܝܠܗ ܡܢ ܒܝܢܝܗܝ. ܒܣ ܐܝܐ ܝܠܗ ܦܘܪܫܢܐ ܡܢ ܒܝܢܝܗܝ ܕܝܗ. ܚܕ ܥܠ ܬܪܝ ܚܕ، ܐܟܐ ܒܨܪ ܐܝܓܗ ܕܗܘܝܐ sine ܡܪܒܥܬܐ cosine 2x، ܐܟܐ ܝܬܝܪ cosine 2x ܐܝܓܗ ܕܗܘܝܐ cosine ܡܪܒܥܬܐ. ܐܢܐ ܟܠ ܥܕܢܐ ܣܢܩܚ ܐܠܗ ܗܝ ܒܠܢ ܐܢܐ قوانين ܕܥܦܝܦܐ ܕܙܘܝܬܐ ܘܡܪܒܥܐ، sine ܡܪܒܥܬܐ ܘcosine ܡܪܒܥܬܐ. ܫܩܠܚ ܚܕܟܡܐ ܛܘܦܣ̈ܐ ܥܠ ܟܠ ܡܠܘܐܐ ܕܝܢ، ܘܐܢܐ ܛܘܦܣ̈ܐ ܡܓܒܢ ܪܒܐ ܡܢܗ ܡܢ ܕܘܪܫܐ، ܕܘܪܫܐ ܕܡܠܘܐܐ ܬܪܝ ܕܝܠܗ ܓܘ ܦܬܐ ܕ92 ܡܫܪܘܝܐ ܗܠ 95، ܘܚܪܬܐ ܒܕܪܢ ܐܢܐ ܕܘܪܫܐ ܕܡܠܘܐܐ ܩܕܡܝܐ ܓܝ ܚܕܟܡܐ ܡܢܗ ܠܐ ܝܢܐ ܫܩܝܠܐ، ܐܕܝܘܡ ܒܫܩܠܢ ܠܗ، ܒܬܪ ܫܩܠܢ قوانين ܕܣܪܥܦܬܐ. ܩܕܡ ܕܩܝܡܢ ܫܩܠܢ ܐܢܐ ܕܘܪܫܐ ܘܐܢܐ ܛܘܦܣܐ ܘܡܢܕܝ، ܕܟܪܢ ܕܪܣ ܕܘܪ ܗܘܐ ܠܝ ܫܩܠ ܗܘܐ ܠܝ، ܐܝܓܗ ܕܗܘܝܐ ܐܬܐ ܕܝܢ ܟܠܗ ܡܪܡܬܐ ܠܚܝܠܐ. ܐܢ ܠܐ ܐܡܪܢ ܐܬܐ ܡܪܡܬܐ ܠܚܝܠܐ، ܐܡܪܢ ܒܗܘ شكل. ܐܡܪܢ ܣܪܥܦܬܐ ܕF ܒܬܪ G. ܣܪܥܦܬܐ ܕF ܒܬܪ G. ܦܝܫܐ ܠܢ ܣܪܥܦܬܐ ܕF GX. ܚܘܪܘ، ܦܝܫܐ ܣܪܥܦܬܐ ܕF GX. ܘܐܝܐ ܫܘܝ ܣܪܥܦܬܐ ܕF GX ܒܬ ܣܪܥܦܬܐ ܕGX. ܐܝܘܐ قانون ܗܘ ܠܒܠܢ ܩܕܡܝܐ ܒܫܩܠܚ ܠܗ F ܒܬܪ G، ܒܫܩܠܚ ܠܗ F ܒܬܪ G. ܐܕܝܐ ܣܪܥܦܬܐ ܕGX، ܣܪܥܦܬܐ ܕܐܬܐ F فتحة، ܐܝܐ ܡܢܕܝ ܝܠܗ؟ F ܒܬܪ G، F ܒܬܪ GX، ܣܪܥܦܬܐ ܕܝܗ، ܒܫܩܠܐ ܣܪܥܦܬܐ، ܒܬ ܣܪܥܦܬܐ داخل GX. ܝܥܢܝ ܩܕܡܝܐ GX ܕܪܚ ܠܗ ܓܘ F ܕܦܠܛ ܠܗ، ܒܫܩܠܚ ܠܗ ܣܪܥܦܬܐ ܕܝܗ، ܒܬ ܣܪܥܦܬܐ داخل GX ܒܓܢܗ ܕܝܗ ܚܙܚ ܟܡܐ ܝܠܗ ܣܪܥܦܬܐ ܕܝܗ. ܐܕܝܐ ܫܩܠܚ ܐܡܪܢ ܐܢܐ ܛܘܦܣܐ ܕܐܡܪܝ، ܛܘܦܣܐ ܕܟܠ ܫܕܘܡܠܗ ܐܕܝܐ ܐܫܟܚ ܣܪܥܦܬܐ ܩܕܡܝܬܐ. ܐܝܬܠܢ ܩܪܝܐ ܣܪܥܦܬܐ ܬܪܝܢܬܐ ܘܬܠܝܬܝܬܐ، ܒܣ ܕܝܗ ܣܪܥܦܬܐ ܩܕܡܝܬܐ ܠܟܠ ܡܢ ܡܐ ܕܐܬܝ. ܓܒܚ ܚܕܟܡܐ سؤال ܘܫܩܠܚ ܣܪܥܦܬܐ ܕܟܠ ܚܕ ܡܢܝܗܝ. ܘܩܕܡܝܬܐ، مثلا، ܥܩܪܒ ܡܪܒܥܐ ܫܩܠ ܠܝ، ܥܩܪܒ ܩܦܣܐ ܠܐ ܫܩܠ ܗܘܐ ܠܢ. ܥܩܪܒ ܩܦܣܐ ܕX. ܡܘܕܝ ܝܠܗ ܣܪܥܦܬܐ ܕܥܩܪܒ ܩܦܣܐ ܕX؟ ܥܩܪܒ ܩܦܣܐ ܣܘܟܠܐ ܕܝܗ X ܐܣܐ ܕ1 ܥܠ 3. ܐܝܓܗ ܫܩܠܢ ܣܪܥܦܬܐ، ܩܢܘܢ ܬܪܝ ܡܦܠܚܢ، ܕܝܠܗ ܒܐܡܪܐ ܚܝܠܐ 1 ܥܠ 3، X ܐܡܪܢ 1 ܥܠ 3 ܒܨܪ 1. ܒܨܪ 1، ܚܘܪܘ 1 ܥܠ 3 ܒܨܪ 1. 1 ܥܠ 3 ܒܨܪ 1 ܫܘܝ 1 ܥܠ 5 ܒܨܪ 1، 2 ܥܠ 3 ܒܨܪ 1، 7 ܥܠ 5 ܒܨܪ 1. ܟܠ ܚܕ ܡܢܝܗܝ ܚܘܪܘ ܟܡ ܦܠܛܢ ܒܚܕ ܐܘܪܚܐ ܡܠܝܣܬܐ ܕܐܟܝ ܦܠܛܚ ܠܗ جواب ܕܝܢ بدون خلطة. ܬܚܬܝܐ ܡܬܒܢ ܠܗ 3. ܬܚܬܝܐ ܡܬܒܢ ܠܗ ܟܠ ܚܕ ܡܢܝܗܝ. ܐܘܐ ܡܨܢ ܐܡܪܢ ܫܘܦܐ ܕ1، ܡܨܢ ܐܡܪܢ ܝܠܗ 3 ܥܠ 3 ܝܠܗ. ܡܐܟ ܬܚܬܝܐ ܕܐܘܐ. ܦܝܫܐ 1 ܒܨܪ 3، ܓܠܘ ܙܐ 2. ܚܘܪܘ 5 ܒܨܠܝܐ. 1 ܒܨܪ 5 ܥܠ 5 ܝܠܗ، ܝܥܢܝ 1 ܒܨܪ 5 ܦܝܫܐ ܓܠܘ ܙܐ 4. ܫܘ ܬܝܐ ܓܠܘ ܙܐ؟ ܓܠܘ ܙܐ 2 ܥܠ 3 ܒܨܪ، ܐܝܐ 3 ܥܠ 3 ܝܠܗ، ܐܝܕܢ 3 ܒܨܠܝܐ، ܓܠܘ ܙܐ 2 ܘܓܠܘ ܙܐ 3 ܦܝܫܐ ܠܝ ܓܠܘ ܙܐ 5. ܐܝܐ 5 ܒܨܠܝܐ، 7 ܒܨܪ 5 ܦܝܫܐ ܠܢ 2. ܐܝܐ ܐܘܪܚܐ سريعة ܩܕ مباشر ܡܦܠܛܚ ܠܗ جواب ܕܝܢ، بدون ܩܝܡܐ ܡܦܠܛܚ ܡܚܝܕܚ ܬܚܬܝܐ ܘܠܝܕܢ ما دام ܚܕܝ ܠܚܕ ܡܢܝܢܐ ܪܒܐ ܬܙܐ ܝܠܗ، ܡܨܢ ܐܡܪܢ 5 ܥܠ 5 ܝܠܗ، 3 ܥܠ 3 ܝܠܗ، 7 ܥܠ 7 ܝܠܗ، ܟܠ رقم ܕܐܝܬܠܢ ܐܢܝ ܬܚܬܝܐ ܡܨܢ ܐܡܪܢ 1 ܫܘܝ ܗܘ رقم ܥܠ ܒܝܬܐ. ܐܕܝܐ 1 ܥܠ 3 ܒܨܪ 3 ܥܠ 3 ܦܝܫܐ ܠܝ ܓܠܘ ܙܐ 2 ܥܠ 3. ܓܠܘ ܙܐ 2 ܥܠ 3. ܥܠܝܐ ܝܠܗ ܓܠܘ ܙܐ 1. ܣܝܘܡܐ 1 ܝܠܗ، ܢܚܫܘ ܠܗ ܓܠܘ ܙܐ ܫܘܝ ܝܠܗ، ܠܐ ܝܠܗ ܓܠܘ ܙܐ. 1 ܥܠ 3، ܐܝܕܢ 1 ܥܠܝܐ. ܬܚܬܝܐ 3، X ܐܣܐ ܕ2 ܥܠ 3. 2، ܐܡܪ ܗܘܐ ܠܢ 2 ܝܠܗ ܚܝܠܐ، ܘ3 ܝܠܗ ܥܩܪܐ. ܝܥܢܝ ܦܝܫܐ ܠܢ ܦܘܢܝܐ ܕܝܢ ܕܐܘܐ ܫܘܐܠܐ، 1 ܥܠ 3 X ܡܪܒܥܬܐ ܚܘܬܐ ܕܥܩܪܐ ܡܩܦܣܐ. ܐܝܐ دائما ܓܪܓ ܐܚܢܝ ܓܘ ܡܢܝܘܬܐ ܝܡܪܚ، جواب ܕܝܢ ܦܘܢܝܐ ܓܪܓ ܗܘܐ ܒܨܘܪܬܐ ܕܫܘܐܠܐ. ܦܘܢܝܐ ܦܝܫ ܒܨܘܪܬܐ ܕܫܘܐܠܐ. ܥܩܪܝܐ ܦܠܛ ܠܗ ܗܪ ܥܩܪܝܐ. ܫܩܠܚ 2. 2 FX ܫܘܝ. مثلا ܫܩܠܢ ܚܕ، ܫܩܠܚ 4، ܐܝܬܠܢ ܚܕ ܫܘܐܠܐ ܨܦܝܝ ܐܟܐ. 4 ܪܒܐ ܥܕܢܬܐ ܡܚܘܬܐ ܕܝܝ ܡܝܬܝ ܓܘ امتحان ܓܘ وزاري. 4 X ܥܩܪܐ ܕX. 4 ܥܠ ܥܩܪܐ ܕX، X ܥܩܪܐ ܕX. ܐܘܐ ܫܘܝ 4 X ܥܩܪܐ ܕX ܝܠܗ 3 ܥܠ 2. ܘܕܝܠܗ ܢܫܝܐ ܕܐܟܝ، ܙܘܡ ܥܩܪܐ، X ܥܩܪܐ ܕX ܫܘܝ، X ܥܩܪܐ ܕX ܡܘܕܝ ܫܘܝ؟ ܐܝܐ ܐܣܐ ܕܚܝܠܐ، ܐܝܐ ܐܣܐ ܕܦܠܓܐ ܝܠܗ، ܦܝܫܐ ܠܢ X ܐܣܐ ܕ3 ܥܠ 2. X ܐܣܐ ܕ1 ܘX ܐܣܐ ܕ3، ܦܝܫܐ ܠܢ ܟܡܐ؟ 3 ܥܠ 2. ܐܝܐ ܐܣܐ ܕܦܠܓܐ، X ܒܬ، X ܐܣܐ ܕܦܠܓܐ. ܘ1 ܝܬܝܪ 1، ܐܝܐ ܚܝܠܐ ܝܬܝܪ ܦܠܓܐ ܦܝܫܐ ܠܢ 1 ܘܦܠܓܐ، ܝܥܢܝ 3 ܥܠ 2. ܨܦܝܝ. ܐܕܝܐ X ܥܩܪܐ ܕX ܦܝܫܐ 3 ܥܠ 2. ܫܩܠܚ، ܒܥܝܚ ܫܩܠܚ ܣܪܥܦܬܐ ܕܝܗ، ܡܣܩܢܗ ܥܠܘܠ. ܡܣܩܢܗ ܥܠܘܠ. ܦܝܫܐ ܠܢ 4 X ܐܣܐ ܕܓܠܘܙܐ 3 ܥܠ 2. 4 X ܐܣ ܕܓܠܘܙܐ 3 ܥܠ 2. ܫܩܠܐ ܣܪܥܦܬܐ. ܣܪܥܦܬܐ. 4 ܡܦܠܛܢܐ ܒܪܝܐ، X ܐܣ ܕܓܠܘܙܐ 3 ܥܠ 2، ܦܝܫܐ ܓܠܘܙܐ 3 ܥܠ 2، X ܐܣ ܕܓܠܘܙܐ 3 ܥܠ 2. ܒܨܪ 1 ܕܝܠܗ 2 ܥܠ 2، ܦܝܫܐ ܓܠܘܙܐ 5 ܥܠ 2. ܐܕܝܐ ܪܫ 2، 1، ܪܫ 2، 2. ܐܝܐ ܦܝܫܐ ܠܢ ܓܠܘܙܐ 6، X ܐܣ ܕܓܠܘܙܐ 5 ܥܠ 2. ܡܨܠܢܐ ܠܬܚܬ، ܦܝܫܐ ܠܢ ܐܝܐ ܓܠܘܙܐ 6 ܥܠܘܠ، ܠܬܚܬ X ܐܣ ܕ5 ܥܠ 2. ܘܦܝܫܐ ܠܢ ܥܠܘܠ ܓܠܘܙܐ 6، ܠܬܚܬ X ܐܣ ܕ5 ܥܠ 2، X ܐܣ ܕ5 ܥܠ 2. ܐܝܐ ܝܠܗ ܚܝܠܐ، ܘܐܘ ܐܚܪܢܐ ܝܠܗ ܥܩܪܐ. ܦܝܫܐ ܠܢ ܓܠܘܙܐ 6، ܥܩܪܐ X ܐܣ ܕ5، ܡܨܢ ܐܡܪܢ X ܐܣ ܕ4 ܒX، لأنه ܥܩܪܐ ܡܪܒܥܬܐ ܝܠܗ، ܟܠ ܬܪܝ ܬܪܝ ܒܫܩܠܚ ܠܗܝ. ܐܝܐ ܦܝܫܐ ܠܢ ܥܠܘܠ ܓܠܘܙܐ 6، ܠܬܚܬ موازي ܠܗ ܡܦܠܚܚ ܠܗ ܐܝܐ ܓܠܘܙܐ ܥܩܪܐ ܩܐ ܬܪܘܝ. ܦܝܫܐ ܠܢ ܐܟܐ X ܡܪܒܥܬܐ ܥܩܪܐ ܕX. ܦܝܫܠܗ جواب ܕܝܢ ܓܠܘܙܐ 6 ܥܠ X ܡܪܒܥܬܐ ܥܩܪܐ ܕX. ܪܒܐ ܫܢ ܘܡܬܝ ܠܗ امتحان وزاري، ܫܝ اختيارات، ܬܡܪܝ 4 ܥܠ X ܡܪܒܥܬܐ ܥܩܪܐ ܕX، ܓܠܘܙܐ 4، ܬܡܪܝ 6 ܒܓܠܘܙܐ 6. ܪܒܐ ܝܠܘܦ̈ܐ ܒܚܫܒܝ ܐܝ 4 ܝܠܗ، ܗܪ جواب ܦܠܛܢ 4. ܚܙܐ ܠܘܟܘܢ ܐܝ 4 جواب ܦܠܛ ܠܗ ܐܟܐ ܓܠܘܙܐ 6. ܘܚܪܝܬܐ ܡܢ ܕܐܢܐ ܛܘܦܣ̈ܐ ܕܝܗ ܫܩܠܢ 3 FX ܫܘܝ، ܫܩܠܚ ܐܘܐ ܛܘܦܣܐ ܐܚܪܝܐ، 2، ܓܠܘܙܐ 2 X ܡܩܦܙܬܐ cosine X. ܐܟܐ ܒܬ ܝܠܗ ܡܢ ܒܝܢܝܗܝ. ܒܬ ܝܠܗ ܡܢ ܒܝܢܝܗܝ. ܐܝܐ ܒܫܩܠܢܗ ܡܐܟ ܚܕ ܐܬܐ، ܘܐܝܐ ܚܕ ܐܬܐ، FX ܘGX. ܒܫܩܠܢ ܘܩܕܡܝܬܐ ܒܬ ܣܪܥܦܬܐ ܕܘ ܬܪܝܢܬܐ، ܝܢ ܣܪܥܦܬܐ ܕܘ ܩܕܡܝܬܐ ܒܬ ܬܪܝܢܬܐ، ܠܝܬ ܦܪܩܘܬܐ. ܣܪܥܦܬܐ ܕܘ ܩܕܡܝܬܐ، ܓܠܘܙܐ 6، X ܡܪܒܥܬܐ ܒܬ ܕܘ ܬܪܝܢܬܐ. ܝܬܝܪ ܐܕܝܐ ܣܪܥܦܬܐ ܕܐܝܐ ܒܨܠܝܐ ܡܐܟ ܓܢܗ، ܒܬ ܣܪܥܦܬܐ ܕܐܝܐ ܐܚܪܬܐ. إذن ܓܠܘܙܐ 2 X ܡܩܦܙܬܐ، ܒܬ ܣܪܥܦܬܐ ܕܐܝܐ ܝܠܗ ܓܠܘܙܐ sine X، cosine ܝܠܗ ܣܪܥܦܬܐ ܕܐܝܐ ܓܠܘܙܐ sine. ܐܝܐ ܦܝܫܐ ܠܢ ܐܟܐ ܓܠܘܙܐ 6 X ܡܪܒܥܬܐ cosine X، ܐܝܐ ܦܝܫܐ ܣܝܘܡܐ 2 X ܡܩܦܙܬܐ sine X. ܘܡܨܚ ܐܝܐ ܡܝܬܚ ܠܗ ܩܡ ܕܐܗܐ ܢܒܠܚ ܠܗ ܠܕܘܟܢܐ ܕܝܗ، ܬܪܘܝ نفس الجواب ܝܠܗ ܕܐܟܝ ܕܡܬܒܚ ܠܗ. ܘܦܘܫܘܢ ܒܫܝܢܐ.